ཡ་ཇུ་ལེ་ཚང་མ་ལ། ཏེ་ནེ་ང་དགེ་ཚུལ་བློ་བཟང་བསྟན་འཛིན། ཏེ་ནེ་ཉེ་ཞ་ཏེ་ཀ་ཡང་སྐྱར་ཕེབས་པ་མ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ཏེ་ནེ་ང་ཉེ་ཞ་ཀུན་ལ་ཏེ་ནེ་ལྷ་བབས་དུས་ཆེན་སྐོར་ལ་ཏེ་ནེ་ཉུང་ངུ་ཅིག་ཞུ་ཡིན། ཏེ་ནེ་སྤྱིར་བཏང་ཏེ་ནེ་ལྷ་བབས་དུས་ཆེན་ནི་ད་ཞུ་ཅེས་སི་དུས་ཚོད་པོ་ཙེ་ཅིག་ཏེ་ནེ་ད་འགོར་ཏེ་ནོག་ནེ་ཏེ་ནེ་མདང་ཏེ་ནེ་ད་22་ལ་ཏེ་ནེ་ཞུས་པ་ན་ཏེ་ནེ་ད་དུས་ཆེན་དང་དུས་ཏེ་ནེ་ཉེ་ཞའང་ཏེ་ནེ་ཉན་ཅེས་ལའང་ཏེ་ནེ་ཏེ་ཉིན་མོ་ལའང་ཏེ་ནེ་དགེ་སྦྱོར་སྒྲུབ་ཅེས་ལ་ཕན་ཐོགས་ཆེན་མོ་ཡོད་ཀྱག། ཡིན་ནའང་ཏེ་ནེ་ཏེ་སྐབས་ལ་ཏེ་ནེ་ང་རང་དུས་ཚོད་དེ་ཏེ་ནེ་མ་ཁོམ་པ་དུས་ཚོད་དེ་དེ་སོང་སྟེ་ཏེ་ནེ་ང་ཉེ་ཞ་ཀུན་ལ་ཞུ་མ་ཉན། ཏེ་ལ་ང་དགོངས་པ་ཞུ་ཡིན། ཏེ་ནེ་དེ་རིང་ཏེ་ནེ་ང་ཏེ་ནེ་ད་ཉེ་ཞ་ཀུན་ལ་ཏེ་ནེ་ད་ལྷ་བབས་དུས་ཆེན་སྐོར་ལ་ཏེ་ནེ་ཉུང་ངུ་ཅིག་ཞུ་ཡིན། ཏེ་ནེ་ཚང་མས་ཏེ་ནེ་མཇུག་ཚུགས་པ་ཏེ་ནེ་བདེ་མོ་ཅོས་སེ་ཏེ་ནེ་ལྟ་མཛད། ཡ་ཇུ་ལེ། ཚོད་པོ་ཏེ་ནེ་མང་པོ་ཞིག་མ་བཀག་པ་ཙམ་ཞིག་ཏེ་ནེ་མགྱོགས་པ་ཞུ་ཅེས་སི་ཏེ་ནེ་ང་བརྩོན་འགྲུས་ཅོ་ཡིན། ཏེ་ནེ་སྤྱིར་བཏང་ངི་ཏེ་ནེ་ད་དེ་རིང་ངི་ཞུ་ཅེས་གཙོ་བོ་ཏེ་ནེ་ལྷ་བབས་དུས་ཆེན་ནི་སྐོར་ལ་ཡིན། ཏེ་ནེ་ད་སྤྱིར་བཏང་ངི་ང་ཏང་ད་དུས་ཆེན་པ་ཏེ་ནེ་ཆེན་པོ་ཞིག་ཏེ་ནེ་ང་ཏང་ལོ་གཅིག་ནང་ང་ཏང་རྩི་ཡ་ནོག། ཏེ་ནེ་སྟོན་པ་ཤཱཀྱ་ཐུབ་པས་ཏེ་ནེ་ལྷ་ཡུལ་ནེ་མི་ཡུལ་ལ་བབས་པའི་དུས་ཆེན་ཁྱད་པར་ཅན་ཅིག་ཏེ་ནེ་ང་ཏང་རྩི་སྲོལ་ཡོད་དེ་ནོག། ཏེ་ནེ་ཏེ་ལ་ཏེ་ནེ་ང་ཏང་ད་དག་ས་ང་ཏང་ད་བོད་དེ་བརྒྱུད་དེ་ད་ང་ཏང་ལ་དྭགས་དང་ཏེ་ཕྱོགས་ཚང་མ་ནང་པ་ཚང་མ་ཏེ་ནེ་ད་བོད་ཟླ་9་པའི་22་ལ་ཏེ་ནེ་ལྷ་བབས་དུས་ཆེན་ཟེར་ཏེ་ང་ཏང་རྩི་སྲོལ་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ཐའེ་ཝན་ན་ཐའི་ལེན་ཏེ་ཀུན་ལ་ཏེ་ནེ་ཡང་ཧབ་ཏ་ཁ་ཤས་སྔ་ལ་རྩི་ཡ་ནོག་ཟེར་ཨི་ཙོགས་ཞུ་ཟེར་སྲོལ་འདུག། ཏེ་ནེ་ཡང་ཨི་ཙམ་ཅིག་ང་ཅག་ཁ་ཤས་ཏེ་ནེ་ཡང་འགྱུར་ཞིག་མེད་ལེ་ཧ་ལེ། ཁོ་རང་ཏེ་ནེ་ཧབ་ཏ་ཁ་ཤས་སྔ་ལ་རྩི་ཡ་ནོག་ཟེར་འདུག། ད་ཅི་ཡིན་ན་མེད་ནའང་ཏེ་ནེ་ད་ལྷ་བབས་དུས་ཆེན་ཟེར་ཁན་པོ་དམིགས་བསལ་ལི་ཏེ་ནེ་ཁྱད་གལ་ཆེན་པོ་ཞིག་ཅི་ཡིན་ནོག་ཟེར་ན་ཧ་ལ་ལེ། སྟོན་པ་ཤཱཀྱ་ཐུབ་པ་ཏེ་ནེ་ལྷ་ཡུལ་ནེ་མི་ཡུལ་ལ་བབས་པའི་དུས་ཆེན་ཟེར་ན་ཏེ་ནེ་ཅི་ཡིན་ནོག། ད་ལྷ་ཡུལ་ནེ་མི་ཡུལ་ལ་བབས་པའི་དུས་ཆེན་ཟེར་ན་ཏེ་ནེ་ད་ཅི་གོ་མ་ཏེ་ནེ་སྟོན་པ་ཤཱཀྱ་ཐུབ་པ་འཁྲུངས་སའི་དུས་ཡིན་ནོག་ནེ་ཡང་གཞན་མ་ཞིག་ཅི་ཡིན་ནོག་ཧ་ལ་ལེ། ལྷ་ཡུལ་ནེ་མི་ཡུལ་ལ་སྐྱོད་པའི་དུས་ཟེར་ན་ཏེ་ནེ་ཏེའོ་མ་ནོག་ཧ་ལ་ལེ། ད་ཁོང་འཁྲུངས་པའི་ཏེ་ནེ་དུས་ཡིན་ནོག་ཟེར་ན་ཏེའོ་མ་ནོག། ཏེ་ནེ་ཁོང་ཅི་ཡིན་ནོག་ཟེར་ན་ཏེ་ནེ་དེ་རིང་འདུག་ཏེ་ནེ་ཁོང་ལྷ་ཡུལ་ལ་ཏེ་ནེ་སྐྱོད་དགོས་ཤེས་རྒྱུ་མཚན་མང་པོ་ཅིག་ད་རྒྱུ་མཚན་ཅིག་ཡོད་དེ་ནོག་སོང་ང་ལེ། རྒྱུ་མཚན་པོ་ཅི་ཡིན་ནོག་ཟེར་ན་ཏེ་ནེ་ཁོང་ཏེ་ནེ་ད་སྔར་ལ་ཏེ་ནེ་ད་སྟོན་པ་ཤཱཀྱ་ཐུབ་པ་ཏེ་ནེ་ད་ཡུམ་གྱི་ལྷུམས་སུ་ཞུགས་པའི་མཛད་པ་བསྟན་ཏེ་རྟིང་ན་ཏེ་ནེ་སྐུ་འཁྲུངས་པའི་མཛད་པ་བསྟན་ཏེ་རྟིང་ན་ཏེ་ནེ་ཁོང་གི་ཏེ་ནེ་མ་ཡུམ་ཏེ་ནེ་ད་འདས་གྲོངས་སུ་ཕྱིན་ཀྱག། སྐུ་གཤེགས་ཏེ་ནོག་ཧ་ལ་ལེ། ཏེ་ནེ་ཁོང་སྐུ་གཤེགས་ཏེ་རྟིང་ན་ཏེ་ནེ་ཁོང་སུམ་ཅུ་རྩ་གསུམ་པའི་ལྷ་ཟེར་ཁན་ནི་ལྷ་ཡུལ་ཅིག་ལ་ཏེ་ནེ་ཁོང་འཁྲུངས་ཏེ་ཡོད་ཁན། ཏེ་འཁྲུངས་ཏེ་ཡོད་པ་སྟོན་པ་ཤཱཀྱ་ཐུབ་པ་ཁོ་རང་གིས་མཁྱེན་ཏེ་ཧ་ལ་ལེ། ད་སུམ་ཅུ་རྩ་གསུམ་པའི་ལྷ་ཟེར་ན་ཅི་ཟེར་ཏེ་ནོག་ཟེར་ན་ཅི་ད། སུམ་ཅུ་རྩ་གསུམ་པའི་ལྷ་ཟེར་ན་ལྷ་ཟེར་ཁན་པོ་ལ་ཡང་ཁོ་རང་རིགས་མི་འདྲ་ཡོད་དེ་ནོག། ལྷ་རྩི་སྲོལ་ལ་ཏེ་ནེ་དག་ས་ལྷ་ཅིག་དཔེ་བཞག་ན་ཏེ་ནེ་ང་ཏང་ཡུལ་ལྷ་ཟེར་ཡང་ཡུལ་ལ་ཡོད་ཁན་ནི་ལྷ་ཅིག་ཡོད་ན་དག་ས་ང་ཏང་ཏེ་ནེ་ད་མི་རེ་བཞུགས་གེ་མྱོང་ཅ་རི་ཏེ་ནེ་ང་ཏང་ཡུལ་ལ་ལྷ་བ་ཡོང་མིན་ན་ཡང་ཅིག་ཁོ་རང་སྤེ་ཤལ་ཙོགས། ཏེ་ན་ཙོགས་ལ་ཧིན་དུ་ཀ་ཅི་སངས་རྒྱས་ཚང་མ་ང་ཏང་ལྷ་ད་ཡུལ་ལྷ་ཡིན་ནོག་ཟེར་ར་ནོག། ད་ང་ཏང་ཁོང་ཚང་མ་སོང་ང་ནི་འོ་ཏེ་ཙོགས་ལ་ད་ཡུལ་གྱི་ལྷ་ཏེ་ན་ཙོགས་ལ་ད་སུམ་ཅུ་རྩ་གསུམ་པའི་ལྷ་ཟེར་རེ་ད་ལྷ་མང་པོ་ཡོད་དེ་ནོག་སོང་ང་། ཏེ་ཡིན་པ་སང་ཏེ་ནེ་སྟོན་པ་ཤཱཀྱ་ཐུབ་པའི་ཡུམ་སུམ་ཅུ་རྩ་གསུམ་པའི་ལྷ་ལ་འཁྲུངས་པ་ཏེ་ནེ་སྟོན་པ་ཤཱཀྱ་ཐུབ་པས་མཁྱེན་ཏེ་ཏེ་ནེ་སྟོན་པ་ཤཱཀྱ་ཐུབ་པས་རང་གི་ཨ་མའི་བཀའ་དྲིན་རྗེས་དྲན་ཆེད་དུ་ལ། ཏེ་ཕི་ཡ་ཏེ་ནེ་ལྷ་ཡུལ་ལ་ལྷ་ཡུལ་སུམ་ཅུ་རྩ་གསུམ་པའི་ལྷའི་ཡུལ་ལ་སྐྱོད་དེ་ནོག་སོང་ང་ལེ། ཁོང་ལ་ཆོས་ཞུ་ག་ཆོས་གསུང་ང་སྐྱོད་དེ་ནོག། ཁོ་རང་གི་ཡུམ་གཙོས་པའི་ཏེ་ནེ་ད་སུམ་ཅུ་རྩ་གསུམ་པའི་ལྷ་ཡུལ་ལ་བཞུགས་པའི་མི་ཚང་མ་མི་མེན་ནོག་པ། ད་ལྷ་མང་པོ་ཡོད་ཀྱག། ལྷ་ལྷ་མོ་ཀྱག། ཏེ་ཀུན་ལ་ཏེ་ནེ་ཆོས་ཞུ་ག་སྐྱོད་དེ་ནོག། ཏེ་སྐབས་ལ་ཁོང་གིས་ཆོས་ཅི་ཞུས་ཀྱག་ཟེར་ན་ཏེ་ནེ་ཁོང་གིས་གདུགས་དཀར་ཏེ་ནེ་ཁོང་གིས་ཏེ་ནེ་ད་ ཆོས་གསུངས་ཏེ་ནོག་ད་ཆོས། ད་དེ་ཀ་ན་དེ་ནེ་ད་ཉེ་རང་ག་ཟུག་ག་རྒྱུས་ཡོད་ཟེར་ན་དེ་ནེ་ད་དེ་བོ་ལ་སྤྱིར་བཏང་གི་དེ་ནེ་ང་ཏང་གི་ད་མདོ་ཞིག་ཨིན་ཚར་སྟིང་ན་ད་འབུམ་པོ་ཏི་12་དང་ཤེས་རབ་སྙིང་པོ་དང་དེ་ཀུན་ལ་ཀ་རི་ནང་མགོའི་ཀ་དེ་ནེ་ད་དེ་ནེ་ཕྱག་ཕུལ་བཟོ་དང་མགོ་མ་རྒྱ་གར་སྐད་དུ་ཟེར་རེ་དེ་ནེ་རྒྱ་གར་རི་སྐད་ནང་ཀུན་ན་དེ་ནེ་ཚིག་ཁ་ཅིག་ཡོང་མིན་ད། དེ་ན་དུ་པ་ཟེར་ན་དེ་ནེ་བན་ཇུ་དེ་ནེ་ཕྱག་རེ་ཕུལ་དེ་ཙོགས་ཡོང་ནོག། དེ་སྟིང་པོ་ན་དེ་ནེ་སྟོན་པ་ཤཱཀྱ་ཐུབ་པའི་འདིའི་ཆོས་པོ་ག་རུ་གསུངས་པིན། ས་ཆ་ཇ་ག་ག་རུ་སུ་སུ་བཞུགས་ཏེ་དེ་ཀུན་ད་ཞུ་བ་ནོག་ཧ་ལ་ལེ། སྤྱིར་བཏང་དེ་ནེ་མདོ་ཀུན་ན་ད་དག་ས་དཔེར་ན་ད་གདུགས་དཀར་ཙོགས་ཤིག་ན་ད་སུམ་ཅུ་རྩ་གསུམ་པའི་ལྷ་ཡུལ་ལ་དེ་ནེ་བཞུགས་པའི་དེ་ནེ་འདི་ག་ཟུག་ག་ཨིན་ནོག་ཟེར་ན་དེ་ནེ་གདུགས་དཀར་རི་ད་མགོ་དེ་ནེ་ད་རྒྱ་གར་སྐད་དུ་ཟེར་རེ་ད་འདི་པུ་ར་ཞུས་ཏེ་སྟིང་ན་དེ་ནེ་མཇུག་པའི་ཀ་ད་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ཕྱག་འཚལ་ཏེ་བཅོམ་ལྡན་འདས་ནི་ཐུབ་པའི་གཙུག་ཏོར་རྒྱལ་མོ་ལ་ཕྱག་འཚལ་ནས་ད་དུ་ཕྱག་ད་ཁོ་རང་རྩོམ་པ་པོ་ཕྱག་ཕུལ་ཏེ་ད་དེ་ནེ་རྩོམ་པ་པོ་ཟེར་ན་ད་ཁོང་ངི་ཞུས་ཏེ་ནོག། ད་ཁོང་ངི་ད་ཨི་ད་བོད་སྐད་ནང་བསྒྱུར་མཁན་ཨིན་འགྲོ་ཡང་ན་སྔར་ལ་དེ་ནེ་བྱང་ཆུབ་ད་བོད་སྐད་ནང་བསྒྱུར་མཁན་ད་མེན་ཀྱག་ཕལ་ཆེར། འདི་སྔར་ལ་སྟོན་པ་ཤཱཀྱ་ཐུབ་པ་དེ་ནེ་ད་སྐུ་མྱ་ངན་ལས་འདས་པའི་མཛད་པ་བསྟན་པའི་སྟིང་ན་བྱང་ཆུབ་སེམས་དཔའ་མང་པོ་ཞིག་འཛོམས་ཏེ་སྟོན་པ་ཤཱཀྱ་ཐུབ་པའི་གི་ཆོས་ཚང་མ་དེ་ནེ་ཁོང་ངིས་དེ་ནེ་ད་ཡི་གེ་ནང་ཕབས་ཀྱག་ཧ་ལ་ལེ། སྔར་ལ་སྟོན་པ་ཤཱཀྱ་ཐུབ་པ་ཁོ་རང་གི་དུ་ཡི་གེ་ནང་དུ་ཕབས་སེ་དེ་ནེ་ཆོས་གསུངས་ཏེ་མེན་ཀྱག། ཁོང་ཁ་ཐུག་ཟུག་པ་ཞུ་ཤ་མ་ནེ་དེ་ནེ་ཁོང་ངི་དུ་ཙོགས་ཀི་ཏབ་དེ་ཙོགས་ལ་དང་དེ་ནེ་མཁས་པ་ཙོགས་ལ་དུ་ཙོགས་ཀི་ཏབ་ཕིངས་སེ་མེད་ཁན་ཚུགས། དེ་ནེ་སྟོན་པ་ཤཱཀྱ་ཐུབ་པ་སྟིང་ན་དེ་ནེ་སྐུ་མྱ་ངན་ལས་འདས་སེ་སྟིང་ན་དེ་ནེ་ཁོང་ངི་ད་དགེ་ཕྲུག་དང་གདུལ་བྱ་ཚང་མས་ད་ང་ཏང་སྟོན་པ་ཤཱཀྱ་ཐུབ་པའི་གསུངས་བཞག་པའི་དེ་ནེ་ད་ཆོས་ཀུན་ང་ཏང་ཡིག་ཐོག་ན་མ་ཕབ་ན་སྟིང་མ་དེའོ་སྟོར་ཆ་འདུག། དེ་ནེ་སྟོན་པ་ཤཱཀྱ་ཐུབ་པའི་བསྟན་པ་ལ་གནོད་ཆ་འདུག་བསམ་སྟེ་དེ་ནེ་ཁོང་ངིས་དེ་ནེ་བྱང་ཆུབ་སེམས་དཔའ་མང་པོ་ཞིག་འཛོམས་ཏེ་དེ་ནེ་སྟོན་པ་ཤཱཀྱ་ཐུབ་པའི་གསུང་ཚང་མ་དེ་ཀ་ཕབ་པ་མཛད་དེ་ནོག། དེ་ཙ་ན་ད་ཁོང་ངིས་ད་འདི་ཚོ་མཆོད་པར་བརྗོད་དེ་ཨིན་ཀྱག་ཕལ་ཆེར། ད་དེ་ན་ད་འདི་སྐད་བདག་གིས་ད་འདི་ཀ་ནེ་གཙོ་བོ་ནོག། ད་འདི་སྐད་བདག་གིས་ཐོས་པ་ནི་བཅོམ་ལྡན་འདས་སོང་བ་ནི་སུམ་ཅུ་རྩ་གསུམ་པའི་ལྷ་ཡི་གནས་ཆོས་བཟང་ལྷ་ཡི་འདུན་ས་ན་དགེ་སློང་གི་དགེ་འདུན་ཆེན་པོ་དང་བྱང་ཆུབ་སེམས་དཔའི་དགེ་འདུན་ཆེན་པོ་དང་ལྷ་ཡི་དབང་པོ་བརྒྱ་བྱིན་དང་ཐབས་ཅིག་ཏུ་བཞུགས་སོ་ཟེར། ད་དེ་སྐབས་ལ་བཅོམ་ལྡན་འདས་ཀྱིས་དེ་ནེ་སུམ་ཅུ་རྩ་གསུམ་པའི་ལྷ་ཡི་གནས་ཆོས་བཟང་པོ་ལྷ་ཡི་འདུན་ས་ན་ལ་དུ་ད་ལྷ་ཚང་མས་ད་དེ་མདུན་ལ་དགེ་སློང་གི་དགེ་འདུན་ཆེན་པོ་དེ་སྐབས་ལ་དེ་ནེ་དགེ་སློང་མང་པོ་དང་དགེ་འདུན་དེ་མང་པོ་ཡོད་པ། དེ་ནེ་བྱང་ཆུབ་སེམས་དཔའི་དགེ་འདུན་ཆེན་པོ་མང་པོ་ཡོད་པ། ལྷའི་དབང་པོ་བརྒྱ་བྱིན་དང་དེ་མང་པོ་བཞུགས་ཏེ་ཡོད་པའི་མདུན་ལ་དེ་ནེ་ཁོང་གིས་དེ་ནེ་ད་གདུགས་དཀར་པོ་གསུངས་ཏེ་ནོག་ཟེར་རེ། ད་དེ་བོ་ཨིན་ནོག། ད་གཙོ་བོ་གདུགས་དཀར་པོ་སུམ་ཅུ་རྩ་གསུམ་པའི་ལྷ་ཡུལ་ལ་བཞུགས་ཏེ་ཨིན་ནོག་ཟེར་རེ། པྲུཕ་ཟེར་ར་མིན་ད་ད་ང་ཏང་ད་དེ་ཨིན་ནོག། ད་སུམ་ཅུ་རྩ་གསུམ་པའི་ལྷ་ཡུལ་ལ་ད་དེ་བོ་བྱུང་ཟེར་སྟིང་ན་ད་དེ་ནེ་ད་སྟོན་པ་ཤཱཀྱ་ཐུབ་པ་ལྷ་ཡུལ་ལ་ཆོས་འདི་བཅོས་ནོག་ཀྱག། དེ་མི་ཡུལ་ལ་ད་སྟོན་པ་ཤཱཀྱ་ཐུབ་པ་ད་སྐྱོད་དེ་ཟླ་གཉིས་གསུམ་ཟླ་གཉིས་རིག་སོང་ཚར་ཀྱག། ད་རྒྱལ་པོ་ན་མི་མང་ཚང་མ་ཧི་ལིང་སོང་ཟེར། ད་ང་ཞ་ད་དག་ས་ཚུགས་པ་སྐྱབས་བཅོལ་ནས་འདུག་ག་ནི་སྟོན་པ་མ་ནི་ཤིབ་ཅིག་ག་པ་སྟོར་ཟེར་ཤ་མེད་ན། ད་སྟོན་པ་ཤཱཀྱ་ཐུབ་པ་སྐྱོད་ཙ་ན་འོ་ད་ང་ཆེ་ད་ཁྱེད་ཅག་ཚང་མ་རྩེ་ཅིག་ལྷོད་པ་འདུག་ཟེར་རེ། ད་རྩེ་ང་ཟླ་ཁ་ཤས་ན་ཡོང་ངེ་ཟེར་རེ་མ་སོང་ཀྱག། ཁ་ཐུག་ཁ་ཏང་སྐྱོད་ཀ་འདུག། དེ་ནེ་ད་ཚེར་ཀ་ཡོང་སེ་ག་རུ་སྐྱོད་ཀྱག་ཅི་སོང་ཀྱག་ཟེར་ཚེར་ཀ་ཡོང་སེ་ད་མི་འདྲ་མི་འདྲ་ཟེར། ད་དེ་ག་ལ་ཧིན་དུ་ལྷ་དང་དེ་ཚོ་མང་པོ་ཡོད་ཀྱག། དེ་ནེ་རྒྱལ་པོ་དང་དེ་ཚང་མ་ཧིན་དུ་ལྷ་ཀུན་ཡང་དྲིས་ཀ་འདུག། དེ་ནེ་ཅི་ཏང་ཟེར་རོ་ལ་དེ་ནེ་ཧིན་དུ་ལྷ་ཨེ་ནེ་ད་དེ་ཟེར་ན་མ་ན་ང་ཏང་ཅི་ཟེར་ནོག་ད། ད་དག་ས་ཡང་བརྗེད་ཙང་ཨེ་ནེ་ཐོབ་ཅིག་ག་ཡོང་ཟེར་དེ་ནེ་ཡང་བརྗེད་དེ་སོང་ས། ཅི་ན་མེད་ན་ད་ལྷ་ཚང་མ་ལ་དེ་ཧིན་དུ་ལྷ་ཚང་མ་ཞུས་ཙ་ནེ་ཧིན་དུ་ལྷ་ཚང་མས་ཟེར་ཀྱག། ད་ང་མ་ལོ་ཉེ་རང་ང་དེ་ནེ་ད་སྟོན་པ་ཤཱཀྱ་ཐུབ་པ་ནི་ཤོར་ཏེ་སོང་ཀྱག། ད་ཁོང་ནི་རྫུ་འཕྲུལ་ཉམས་ཏེ་མེད་ཁན་ཚུགས། དེ་ད་ཁོང་ང་ཏང་མགོ་སྐོར་བཏང་སེ་ནོག། ད་དེ་ཚོ་མི་འདྲ་མི་འདྲ་ཟེར་ཀྱག། དེ་ན་ད་རྒྱལ་པོ་ཚང་མའི་སྟིང་ན་དེ་ནེ་ད་ཤཱ་རིའི་བུ་དང་མོའུ་འགལ་གྱི་བུ་ཟེར་ཁོང་ཚང་མའི་མདུན་ལ་ ཁོང་ངི་དོན་ལ་སྐྱོད་དེ་ནེ་ཤཱ་རིའི་བུ་ཁོང་ལ་ཞུས་ཀྱག་ནི་ད་སྟོན་པ་ཤཱཀྱ་ཐུབ་པ་ག་ན་བཞུགས་ཏེ་ཀྱག་ཞུ་ཞུ་ད་མགྱོགས་པ་ལོག་སྟེ་སྐྱོད་ཟེར་རེ་ཞུས། ང་ཞ་པ་ད་ཚེར་ཀ་ཡོང་དྲག་ཟེར་རེ་ད། ཏེ་ནེ་ཤཱ་རིའི་བུས་ཡ་ཡ་ང་ཞུ་ཡིན་དག་ས་ང་དབྱར་གནས་ལ་སྲུང་འདུག་ཟེར་ཡོད། ཏེ་ནེ་ང་ཐོ་རེ་དབྱར་གནས་ཚར་ཏེ་རྩིག་ན་ཏེ་ནེ་ང་སྟོན་པ་ཤཱཀྱ་ཐུབ་པ་ཞུ་ཆེན་ཟེར་ཀྱག། ད་ཏེ་དབྱར་གནས་ཟེར་ཁན་བོ་ད་དབྱར་གནས་ཅི་དང་ཟླ་གསུམ་འདུག་ཅེས་སི་ཏེ་ནེ་ལུགས་སྲོལ་ཡོད། དབྱར་གནས་ཟེར་ཁན་བོ་ཅི་དང་ཅི་ཨིན་ནོག་ཟེར་ན་ད་ནང་པའི་ནང་ནེ་ད་གཙོ་བོ་བླ་མ་དང་བཙུན་མ་ཚང་མའི་ཕི་ཡ་ད་དགེ་འདུན་བཙུན་མ་ཀུན་ལ་ད་སྲུང་ཅེས་སི་ཏེ་ནེ་དབྱར་ལ་ཏེ་ནེ་སྲུང་དགོས་ཤེས་ཁག་ཅན་ཅིག་ཨིན་ནོག་སོང་བ་ལེ། ཏེ་ནེ་དབྱར་ལ་ཏེ་ནེ་ད་རྩ་བ་མང་པོ་སྐྱ་ནོག། ཏེ་ནེ་འབུ་མང་པོ་སྐྱ་ནོག། ཏེ་ཀ་ན་ཏེ་དུས་ལ་ཏེ་ནེ་ང་དང་ཨ་ངོ་ཨི་ངོ་བླ་མ་ཚང་མ་ད་ཨི་ངོ་ང་འགྲུལ་ལེན་འདུག་ན་ཏེ་ནེ་འབུ་མང་པོ་ད་ཤི་ཡ་ནོག། ཏེ་ནེ་ད་ཏེ་ཚོ་གནོད་ད་ནོག་ཟེར་རེ་ད་ཏེའོ་ཕི་ཡ་ཏེ་ནེ་ད་དབྱར་ཟླ་གསུམ་པོ་ཨེ་ནེ་རང་གི་ནང་ལ་འདུག་སེ་ཏེ་ནེ་མཚམས་དང་འདུག་ཅེས་སྒོམ་ཉམས་ལེན་ཅོ་འདུག་ཅེས་སི་ཕི་ཡ་ཏེ་ནེ་དབྱར་གནས་ཟེར་རེ་ཏེ་ནེ་དུས་ཚོད་ཅོས་ཏེ་ཡོད་ཁན་ཚོ་ཏེ། ཏེ་སྟིང་ད་དབྱར་གནས་པོ་ཆོད་དེ་སྟིང་ན་སྐྱོད་དེ་ཟེར་རེ་ཏེ་ནེ་ད་དབྱར་གནས་ཆོད་དེ་སྟིང་ན་ཤཱ་རིའི་བུ་ལྷ་ཡུལ་ལ་སྐྱོད་དེ་ཏེ་ནེ་སྟོན་པ་ཤཱཀྱ་ཐུབ་པ་ཞུས་ཁན་ཚོ་ཏེ་ནེ་སྟོན་པ་ཤཱཀྱ་ཐུབ་པ་ཏེ་ནེ་ཞུ་བ་ཙོགས་ལ་ཏེ་ནེ་སྟོན་པ་ཤཱཀྱ་ཐུབ་པ་ཏེ་ནེ་ཟླ་གསུམ་རི་སྟིང་པོ་ན་ཏེ་ནེ་སྟོན་པ་ཤཱཀྱ་ཐུབ་པ་མི་ཡུལ་ལ་སྐྱོད་དེ་ནོག། ད་འོ་ཏེ་འོ་ནོག་ད་ཏེ་དུས་པོ་བོད་ཟླ་9 པའི་ཚེས་པ་22 པོ་སྟོན་པ་ཤཱཀྱ་ཐུབ་པ་ལྷ་ཡུལ་ནེ་མི་ཡུལ་ལ་སྐྱོད་ཙ་ན་ཏེ་ནེ་སྲས་ཀ་གསུམ་ཡི་ཆོང་སྲས་ཀ་གསུམ་དང་སེ་གསེར་དང་དངུལ་ལི་སྲས་ཀ་དཀྱིལ་ལ་བཻ་ཌཱུརྱའི་སྲས་ཀ་དཀྱིལ་ལ་སྟོན་པ་ཤཱཀྱ་ཐུབ་པ་དང་ཏེ་ནེ་གཡས་ཕྱོགས་གཉིས་ན་ཏེ་ནེ་ཚངས་པ་དང་ཏེ་ལྷའི་དབང་པོ་བརྒྱ་བྱིན་གཉིས། ཏེ་ནེ་ད་བར་བར་ལ་སྟོན་པ་ཤཱཀྱ་ཐུབ་པ་ཏེ་ནེ་སྤྲིན་སྒང་ནེ་ཕེབས་ཁན་ཙོགས་ལ་བར་བར་ལ་ཀན་སྲས་ཀ་ཀ་ནེ་གོམ་པ་རྒྱབ་ཨིན། ད་གོམ་པ་རྒྱབ་ཟེར་དགོས་ས་མ་ད་ཏེ་ཙོགས་ལ་ཕེབས་ཁན་ཙོགས། ཏེ་ནེ་ད་ཏེ་ཙ་ན་ཏེ་ནེ་ད་ཡུལ་ལ་ད་ང་དང་མི་ཡུལ་ཟེར་ཁན་པོ་ལྷ་ཡུལ་སང་པ་ད་ཙེ་ཅིག་གྲིབ་ཅན་དང་ཏེ་དྲི་མ་ཅན་ཙོགས་ཨིན་པ་སང་ལྷ་ཡུལ་ལི་མི་ཚང་མ་ང་དང་མི་ཡུལ་ལ་སྡུག་ཉན་ན་མི་ཀྱག་པ་ཏེ་ཏེ་མཐོང་ཟེར། ཏེ་ནེ་ཏེ་བས་ཏེ་ནེ་སྟོན་པ་ཤཱཀྱ་ཐུབ་པའི་རྫུ་འཕྲུལ་ཁྱད་པར་ཅན་དང་སེ་དྲི་ཞིམ་འཕེལ་ཡ་དང་ཏེ་ནེ་ལྷ་ཚང་མའང་ཏེ་ནེ་སྟོན་པ་ཤཱཀྱ་ཐུབ་པ་ལ་ཕེབས་བསུ་ལ་སྐྱོད་ཉན། ཕེབས་བསུ་ལ་སྐྱོད། ཏེ་ན་ཙོགས་ལ་ཏེ་ནེ་ད་ཧིན་དུ་ལྷ་ཏེ་ཙོགས་མང་པོ་ཏེ་ནེ་ད་སྟོན་པ་ཤཱཀྱ་ཐུབ་པ་ལ་དགག་པ་རྒྱབ་ནེ་མི་འདྲ་མི་འདྲ་གསུངས་ཏེ་ཀྱག། ཏེ་ཀུན་ལ་ཏེ་ནེ་ད་འདུལ་བའི་ཆེད་དུ་དང་ཏེ་ཚང་མའི་ད་སྐད་ཆ་ལོག་པ་ཏེ་ཚོ་བཟློག་པའི་ཆེད་དུ་ཏེ་ནེ་ད་རྫུ་འཕྲུལ་མི་འདྲ་མི་འདྲ་སྟན་ཏེ་ཏེ་ནེ་ཁོང་སྐྱོད་དེ་ནོག། ཏེ་སྐྱོད་དེ་ད་ཉིན་མོ་ཟེར་ན་ད་དུས་པོ་ཏེ་ནེ་བོད་ཟླ་9 པའི་22 པོ་གྱུར་ཏེ་ནོག། ཏེ་ཞག་པོ་ཏེ་ནེ་ལྷ་བབས་དུས་ཆེན་ཟེར་རེ་ཏེ་ནེ་ང་དང་དུས་ཆེན་མ་ཁྱད་པར་ཅན་ཅིག་རྩི་ཡ་ནོག། ཏེ་ལྷ་བབས་དུས་ཆེན་ནང་དུས་ཏེ་ང་དང་ངི་ཕྱག་མཆོད་མེ་དམིགས་བསལ་ལས་ཡང་ནམ་རྒྱུན་ནེ་ཕྱག་གསུམ་མ་ནེ་མ་ཕུལ་ན་དེ་རིང་ཕྱག་10 20 ཕུལ་ཅེས་དང་ནམ་རྒྱུན་ནེ་མཆོད་མེ་གཅིག་མ་གཏོགས་ཕུལ་ཚོད་མེད་ན་དེ་རིང་མཆོད་མེ་10 20 ཕུལ་ཅེས་སི་ལུགས་སྲོལ་དང་མ་ཎི་བསགས་ཅེས་དང་ཏེ་ནེ་ཙོགས་ལ་མི་འདྲ་ཏེ་ནེ་ལས་བཟང་པོ་དེ་རིང་ཡང་ང་དང་དགེ་བའི་ལས་ཤིག་ཅོ་ན་ང་དང་ཡང་ཙེ་ཅིག་དགེ་བ་མང་རེ་ཐོབ་ཁན་ཅིག་དང་ང་དང་ལ་སྐྱིད་པོ་མང་རེ་ད་ཅིག་ཡོང་ཁན་ཙོགས་ལ་ཏེ་ནེ་དེ་རིང་ལས་ངན་རིགས་ཅོ་དགོས་ཆ་ནང་ཏེ་ནེ་འོ་དེ་རིང་ད་མི་ཅོ་ཧ་ལ་དེ་རིང་ད་མ་ལྷ་བབས་དུས་ཆེན་ཨིན་ནོག་པ་དུས་བཟང་ཁྱད་པར་ཅན་ཨིན་ནོག་ཟེར་རེ་པ་དེ་རིང་ད་པ་ཏེ་ནེ་སྔ་ཏོག་ནེ་ལངས་ཏེ་ཕི་ཏོག་ཚུགས་པ་པ་ཏེ་ནེ་སེམས་ཚང་མ་བཟང་པོའི་ཕྱོགས་ལ་དང་ལས་ཚང་མ་བཟང་པོའི་ཕྱོགས་ལ་ཏེ་ནེ་ང་དང་ད་ཏང་ཨིན་ད་ལུགས་སྲོལ་བཟང་པོ་ཡོད་དེ་ནོག་པ་བདེ་མོ་ཉམ་པོ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་སྤྱི་བཏང་ངི་ཏེ་ནེ་ད་འབྲུག་ཙོགས་ལ་ཧ་ལ་ལེ། བྷུ་ཊན་ཏེ་ཙོགས་ཀུན་ལ་ཏེ་ནེ་ཡང་སྟོན་པ་འདི་ལྷ་བབས་དུས་ཆེན་དང་བསྟུན་ཏེ་ཁོང་ངི་ད་ཨ་མའི་ད་མ་དར་ཌེ་ཟེར་ར་མིན་ད། ད་འོ་དེ་ད་མ་དར་ཌེ་ཟེར་ཁན་བོ་ཁོང་རྩི་ཡ་ནོག་ཟེར་འདུག། ཏེ་ད་ང་དང་ད་རྒྱ་གར་དང་ཏེ་ཀུན་ལ་ད་མང་ཆེ་ཏེ་ནེ་ད་སྤྱི་བཏང་འཛམ་གླིང་མ་དར་ཌེ་ཟེར་རྩི་ཅེས་མ་ནེ་ཡང་ཅིག་དེ་རིང་ནེ་ད་བོད་ཟླ་9 པའི་22 ལ་དམིགས་བསལ་ལི་ཨ་མའི་དུས་ཆེན་ཟེར་རྩི་སྲོལ་མེད་པ་ཨིན་ནོག། སྤྱི་བཏང་ཏེ་སྐབས་ལ་རང་རང་ཨ་མ་དང་བཀའ་དྲིན་རྗེས་དྲན་ད་ང་དང་ནང་པའི་ཕྱོགས་ནེ་ཏེ་རྩི་ན་ད་ཏེ་ནེ་ད་དེ་རིང་ཟེར་དགོས་ས་ན་ད་བོད་ཟླ་9 པའི་22 པོ་ཨ་མའི་དུས་ཆེན་ཙོགས་ཤིག་ཡང་གྱུར་ཏེ་ནོག་སོང་བ་ནི་ཨ་མའི་བཀའ་དྲིན་རྗེས་དྲན་ཅོ་ཅེས་དང་ཨ་མའི་དེ་རིང་དམིགས་བསལ་ཡང་ཨ་མ་ལ་ཅིག་དགའ་པོ་ད་དགའ་པོ་ཅོ་ཅེས་སི་ཏེ་ནེ་དུས་ཤིག་སོང་སྟེ་ནོག། དེ་ན་ཡིན་དེ་ནས་ཡང་མང་པོ་ཞུ་ཅེས་ཤིག་ཅང་མེད་པ་ཡིན་ནོག། དེ་ན་ད་སྟོན་པ་ཤཱཀྱ་ཐུབ་པ་ག་ཟུག་ག་སྐྱོད་དེ་ནོག། ཅི་ཡ་སྐྱོད་དེ་ནོག། དེ་ཞུ་ཅེས་ཤིག་མ་ནི་ཅང་མེད་པ་ཡིན་ནོག། ད་ཅང་མེད་པ་ཡིན་ནོག། ད་དེ་དང་ཐུག་པའི་ད་ང་དང་དགེ་སྦྱོར་བཟང་པོ་ཅོ་ཅེས་ད་ང་དང་ཚང་མས་མཁྱེན་ནས་འགྲོ། ཚང་མས་ཅོ་ཡོད་འགྲོ། ཧ་ལས་ཚང་མས་ཅོ་སྐྱག་དང་། དེ་ནས་དེ་ན་ཙོགས་ལ་རྟིང་མ་ནས་ཡང་ང་དང་ཅོ་འགྲོ་ཡོང་ང་ནོག། ཅོ་འདུག་ག་ནོག། ང་དང་ཧ་ལ་ལས་དེ་མ་དེ་ནས་ང་དང་བསོད་བདེ་བཟང་པོ་ད་ང་དང་ད་རང་རང་དགེ་བ་དང་དེ་ཡིན་ནོག། དེ་ན་ཡིན་དེ་ནས་ཡང་རྟིང་མ་དེ་ནས་བརྙན་ཐུང་སོ་མ་རི་མཉམ་པོ་མ་ཐུག་ཚུག་པ་ཉེ་ཞ་ཚང་མ་སྐྱིད་པོ་དགའ་མོ་ཧ་ཧ་ཧི་ཧི་ཟེར་སྐྱིད་པོ་ཅོས་སེ་བཞུགས་ག་ཚར། དེ་ནས་ཉེ་ཞ་ཀུན་ལ་ཡང་དྲི་བ་དང་དེ་ནས་ཐེ་ཚོམ་ཡོད་ན་དེ་ནས་ཨི་ཀོ་མེན་བརྒྱུད་དེ་དེ་ནས་དྲི་བ་བཏང་ན་དྲི་བ་སལ་ལ་ད་དེ་ནས་ང་ལན་ད་ཙམ་ཉན་ཉན་ཅིག་ངས་ལན་ཕུལ་ཡིན། དེ་ནས་ད་དྲི་བ་མང་པོ་ཡོད་ན་དེ་ནས་ང་སྔ་ལ་ཞུ་བ་ཙོགས་ལ་བརྙན་ཐུང་ཅིག་ག་དེ་ནས་དྲི་བ་དྲིས་ལན་ཁུར་རི་དེ་ནས་བརྙན་ཐུང་ཅིག་ངས་ཏན་ཏན་ཅོ་ཡིན། དེ་ནས་དག་ས་ཡང་དྲི་བ་ཨི་ཙམ་མང་པོ་ཅིག་མ་ཡོངས། དེ་ནས་ཨི་ཙམ་བརྙན་ཐུང་ཅོ་ཅིག་དེ་ནས་དག་ས་མི་འདུག། ཙམ་ཉན་མཁན་པོ་ང་ཁ་ཐུག་ལ་དེ་ནས་ད་ལན་ཕུལ་ལ་དེ་ནས་ཡང་ཁ་ཅིག་ཡང་ཁ་ནས་བཤད་དེ་མ་ནས་ཡི་གེ་ན་བྲིས་ན་ང་རང་ད་ཨི་ཙམ་དྲག་པོ་ཅང་མིན་པ་སང་ཨི་ཙམ་ཅིག་ད་པུ་ར་བྲིས་ཉན་ན་ཁག་པོ་རེ་ཚོར། དེ་ནས་དེ་ཕི་ཡ་དེ་ནས་ཡང་རྟིང་མ་དེ་ནས་བརྙན་ཐུང་ཅིག་ཏན་ཏན་ཅོ་ཡིན། དེ་ནས་དྲི་བ་མང་རིགས་སལ་ལ་ཚར། ཉེ་ཞ་དྲི་བ་ཙམ་ཞིག་སལ་ན་དེ་ཙམ་ཅིག་དེ་ནས་ཉེ་ཞའང་དོགས་པ་སལ་ལ་ནོག། དེ་ནས་ང་མ་ཤེས་པ་ཡིན་ན་ང་ཡང་ད་ཆོས་དང་མཐུན་ཏེ་ལོ་རྒྱུས་དང་མཐུན་ཏེ་ཡང་མི་འདྲ་མི་འདྲ་མང་པོ་ངའང་ཤེས་ས་ནོག། ང་དང་གཉིས་ཀ་ཕན་ཐོགས་གྱུར་ར་ནོག། དེ་ན་ཡིན་ཡ་ཇུ་ལེ།